መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበቶ ሓይሳም ወሓይሳት መተቅብለት እብ ክድ ስቱድዮና እክል ሕድ ሰዓት 8 ገብአ ሀላ። ናይ እላ ሰዓት አክባር ትግረይት ለልትቀደም እቱ ወክድ ታምም ሀላ። ናይ እላ ሰዓት አክባር ልቀድም እግልኩም ዐብዱ ዑስማን አና። ሰልፍ ለዐበይ አርእስ ለአክባር። ሐረስቶት ባዳ ጅህድ ትሩድ ዲብ አበርከቶት እተይ ወዱ ክም ሀለው ሸርሐው። እት አስመረ ድዋራት ሜዳን ሂላል ሰብተምበር ብቆት ነድ ክምሰል ሳደፈት ተአመረ። ዲብ ፈርዖ ወራታት ሕፍዘት ማይ ወትርበት እብ ለትወቀለት ደረጀት ለአተላለ ክም ሀለ ሸረሐ። ኢራን 10 ባክራት ብትሮል እስክ ቬንዙዌላ ክም ሰነደት ሸረሐ። አውስትራልያ ቴለል ጀው ሕፉን ክም ሀለ ተአመረ። ብሪጣንያ ወእትሓድ አውሮፓ እትፋቅየት ተጃረት ልትባደሎ። እት ተፋሲሉ እግል ንትዓዴ፣ ሐረስቶት ባዳ ምዴርየት ገልዓሎ ምን ከበሰ ለልትከሬ ወሓይዝ ዲብ መናፌዕ ሐርስ እንዳ አውዐለው እተዮም እግል አበርክቶ እብ መሰባል ከድሞ ክም ሀለው ተሐበረ። ዮም ዓመት እብ ዋጅብ ለሰተ ግራህ ለሔሰ እተይ እግል ልትረከብ ምኑ መሲት ገብእ እሉ ክም ሀለ ለሐበረ መክተብ ሐርስ እተ ምዴርየት አሰይድ ዩሱፍ ሐሰን፣ እተ ሐልፈ ከረም ምን ከበሰ እባ ትከረ ወሓይዝ እባ ዘልም ለዐለት ዝላም አውል ዋሴዕ አራዲ ምን መሰተ፣ ሐድ 300 ሄክታር ለአሰቴ ዐግም ምን ሰበረ ላኪን ለቴልል ተእሲር ጋብእ እቱ ክም ሀለ ሸርሐ። ከረም ከበሰ ድቁብ ሰበት ዐለት፣ ወሓይዝ ዲብ ግርሆም ለአጅረዩ ድራር ዐቢ ሕሉል እግል ልርከብ፣ ሐረስቶት ዲብ ወራት ድቁብ ፍሩራም ክም ዐለው ዲብ ሸርሕ፣ እሊ ካድም እሊ ዝያድ መቅደረቶም ሰበት ቱ፣ ሰደይት ማሽነሪ ክምሰል ለአትሐዝዮም አከደ። እት ምዴርየት ገልዓሎ እዳራት ደዋይሕ ባዳ እብ ከረም አውለት ወአውል ለልትሐረስ ሐድ 3000 ሄክታር ክምሰል ልትረከብ ወሳይቅ ሐርስ ናይለ ምዴርየት ለአፍህሞ። እት አስመረ ድዋራት ሜዳን ሄላል ሰብተምበር ዲብ ሰንበት ዐባይ ዮም 6 ወርሕ 12 ለትጸቤሕ ላሊ ናይ ብሕተ መአሰሰት ፕላስቲክ ኮከብ እበ ሳደፈት ብቆት ነድ ዲብ አዳም ወመምተለካት መደረት ጀሬት። እበ ሰዖታት ሐቆ ሰር ላሊ እበ ሳደፈ ነድ እተ መአሰሰት ክዙን ለዐለ ፍገሪት ፕላስቲክ ምን ነዳ ወሳቡዕ ሲሊንደር ኦክስጅን ምን ነቅዐ፣ ኦሮ ነፈር ውሕደት ማቅስነት እሳት ለልትረከብ እቶም ሰለስ ነፈር መደረት እንደ ጀሬት እቶም እት ሕክምና ልትዓለጆ ክምሰል ሀለው፣ እት እዳረት አቅሊም ምግብ መስኡል ዳፍዖት ብቆት ሌተናል ኮሎኔል ዐንደብርሃን ተወልደ እግል ኤሪና ሐበራ። ለነድ እግል ራቀቦት ዲባ ገብአ ካድም 23 አንፋር ሳቡዕ መአኪነተ አቅሰኖት እሳት ወሰለስ ቦጣት ክምሰል ሻረከው ተሐበራ። መስኡል ሰብ ተረት ውሕደት ዳፍዖት ነድ አሰይድ መኮነን ዮሐንስ እብ ተረቱ፣ ናቃዕ ናይላ ሲሊንደር ኦክስጅን እግለ ነድ እግል ራቀቦት መታክል ሰበት ገብአቶም ለወራት ዝያድ 4 ሰዓት ክምሰል ነስአት ምኖም ሸርሐ። በዐል መአሰሰት ፕላስቲክ ኮከብ አሰይድ ዐብደለ አወል ሳልሕ ተሀበየ ሐብሬ፣ እት መአሰሰቱ ቱ ለዐላ ሐድ 15 ሚልዮን ናቅፈ ለልትወገም ቅጣዕ ቅያር፣ ክምሰልሁመ ከርሀበት፣ ሐብል ከርሀበት ወኮምፒተራት፣ ሲሊንደራት ኦክስጅን ወብዕድ ለሸምል ዐፍሽ ክምሰል ቀህመ፣ ለመብናመ መደረት ክምሰል ጀሬት እቱ እሸሬሕ፣ አስባብ ናይላ ብቆት እንዴ ኢቀስን ለትረከበት ከርሀበት እግል ትግባእ ክምሰል ቀድር ወግም ሀበ። እለ አወለይት ሐብሬ ተሕቂቃት ታምም ገብእ እታ ክም ሀላ ፖሊስ ኤሪትርያ አትአመራ ከሀላ። ሐዜን ዲብ ወራታት ሕፍዘት ማይ ወትርበት ክምሰልሁመ ነዳፈት ድዋር እቱ ለረከዘ ወራታት ልሰርገል ሀላ። መስኡሊን እዳራት ደዋይሕ እግል ኤሪና ተሀበዋ ሐብሬ፣ እግል ሐድ ሰማን ዋርሕ ለአተላላ ካድም ምን ከበሰ ለልትከሬ ወሓይዝ ዲብ ደገጊት ወመአሰሳት ክደማት እጅትማዕየት እንደ አተ ከራብ እግል ኢልሰብብ፣ እት ክልኤ አካን ምን ወሓይዝ ሕጌ ክምሰል ሸቀው ዲብ ካጥ ፍሮ ባጽዕ ሄኒ እብ ወሓይዝ ለከርባ ድዋራት እግሉ ክምሰል አስነው አፍሀመው። ደባን ለቡ ነዳፈት ድዋር ክፋል ናይለ ፊራሮ ክምሰልቱ ለሸርሐው ለእዳሪን፣ መጋድዕ መአሰሳት ተዕሊም ወዓፍየት እግል ልርሄ ወዐመሲ ለጸንሐ እቱ መርከዝ እግል ልትሸቄ ሸዐብ እብ መሰባል ከድም ክም ሀለ አከደው። መስኡል ውሕደት ዐማር እቅትሳድ እት ምዴርየት ፍሮ ሰይድ ሳልሕ እብራሂም እብ ተረቱ፣ እግል ዶር ስካን ክልኢተን ለእዳራት ደዋይሕ ዲብ ወራት ለልትሐመድ ክምሰልቱ እሸሬሕ፣ ለርክብት ህሌት ፍገሪት በርናምጅ መትከምካም ደገጊት ለተአሸፍግ ክምሰልተ አከዳ። እዳረት ደዋይሕ ኩሞ ሆሌ ወገደም ለሐዜን ሙዴርየት ፍሮ ምና ከምከማ 15 እዳረት ደዋይሕ እት ገብአ፣ እብ ረዕዮ ወሐርስ ለነብራ 12,000 ዓኢላት ለነብራሃ እዳራት ደዋይሕ ተን። አኮለ መትዐደይት አክባር ካርጅ። ኢራን ብትሮል ለጸዕናየ 10 ባክረት እስክ ቬንዙዌላ ክምሰል አትበገሰት አትአመረት። እግላ ብትሮል ኢራን ቀደምላ ዲብ ቬንዙዌላ ምነ ነድአቶ ቅያስ ብትሮል ለበዝሐ ክምሰልቱ ተቃሪር ለአፍህሞ። ኢራን ዲብ ክፈለት ናይ እላ ሰነት ጎና ብትሮል ለጸዕናየ ብዝሓት ባክራት እስክ ቬንዙዌላ ክምሰል ነድአት ልትአመር ሀላ። ምናተ ዲብ ክልኢተን ለዐድ መኔዕ ቅርርት ለህሌት አሜሪካ እግላ ተሕሪካት ሰኒ ትታብዖ ክምሰል ህሌት ዲብ ለሐብሮ፣ ለለትሐዘ ምስዳር እግል ትንሰአቱ ክምሰል ቀድር ተአመረት ከህሌት። ምን ሐርስ እሊ ህኒ ዲብ ኢራን ወቬንዙዌላ ውሱክ መኔዕ እግል ልትቀረር ክምሰል ቀድር መተቅብለት ናይለ ድዋራት ለአፍህሞ። ኢራን ምስል ቬንዙዌላ ተባድል ተጃረት እግል ቲዴ ሐቅ ክምሰል ባ ዲብ ሸሬሕ፣ ለተስዲር እግል ተአብጥር ለትጀርብ ለህሌት ጀህት ምስዳር ክምሰል ነስእ እቱ ተሐዜ ሰበት ጸንሐት። አሜሪካ ምስል ኢራን ወቬንዙዌላ ለዐለ እግላ ፍንጌር እት ልትኬለም መጽእ ክምሰል ሀላ ተቃሪር ለአፍህሞ። እት አውስትራልያ ለትከለቀት ሐፋነት ድቅብት ዲብ ዋሴዕ ድዋራት ናይለ ዐድ ትሰብብ ሰበት ህሌት፣ እብ አሳስ ሐብሬ ሰብ መዝ አውስትራልያ ዲብ ውላየት ኩንስላንድ ወኒው ሳውዝ ዌልስ እበ ትከለቀ 48 ብቆትነት ዲበ ድዋራት መደረት ዐባይ ክምሰል ጀሬት ተአመረ። ለብቆት ዲበ ሐንቴ መራቀበት እግል ትእቴ እብ ሄሊኮፕተራት ለተለ ዐመልያት ዋሴዕ ገብእ ምንመ ሀላ፣ እግል ትከራዕ ክምሰል ኢትቀድር ላኪን ሸረሐ። እት ገሌ ክፋል አውስትራልያ ለትረአ እስክ 45 ዲግሪ ሰንቲግሬድ ለልትቀየስ ሐፋነት ብቆትነት እግል ኢልሰብብ ፈርሀት ህሌት። እተ ዐድ ዲበ ሐልፋ ሒን ከረም ሐፋነት ድቅብ ለሰበበቶ ብቆትነት 33 ነፈር ክምሰል ሞተው ወእተ ድዋራት መደረት ክምሰል ጀሬት ተቃሪር ሸርሖ። ብሪጣንያ ወእትሓድ አውሮፓ እትፋቅየት ተጃረት እግል ልፈርማ ዲብ መዲነት ለንደን ወድያሁ ለአስመናያ ህድግ እምበል ፍረ ክምሰል ፈርተከ ሸረሐ። ክልኢተን ለጀሃት ክላፎም እግል ለአጭብቦ ምንመ ኢቀድረው ለእግል ትትፈረም ለዐለት እግላ እትፋቅየት ክምሰል ኢሰርገለት ሸረሐ። ለተሌ ህድግ ናይ ክልኢተን ለጀሃት እብ ቴሌፎን እግል ልግባእ እት መፋሀመት ክምሰል ባጽሓመ ተአመረ። ብሪጣንያ ወእትሓድ አውሮፓ ተናዝላት ምን ኢወዱ፣ እትፋቅየት ተጃረት እግል ልፈርማ እተ ለለአተቅድር መፋሀማት እግል ልብጽሖ ለህሌት መቅደረት ጨባብ ክምሰልታ ምኤምረት ለሐብሮ። ምን አሳሲ ለሄኒ ፍጊር ብሪጣንያ ምን እትሓድ አውሮፓ እምበል እትፋቅየት ተጃረት እግል ኢልትመም ብዝሓም ጀሃት ፈርሆቶም ሸርሖ ህለው። ብሪጣንያ ምነ እትሓድ አውሮፓ እግል ትፍገር ለትሀየበያ መትዓደይ ወቅት፣ ዲብ 31 ወርሕ 12 እግል ለአክትም ክምሰልቱ ምን ቅሩብ ለቴለል ለደሉ ጀሃት ለሐብሮ። ናይ እላ ሰዓት አክባር ትግረይት እትላ ታምም ሀላ። ምስል ለተለ በርናምጃት ምሴት ኬር ወበረከት።